အားလုံးပဲမင်္ဂလာပါခင်ဗျာမြန်မာပြည်ပင်ပြည်ပမှာရှိတဲ့မြန်မာပြည်သူပေါ့ပေးရနေကင်းပြီးတော့ကျမ်းမာချမ်းသာကြပါစေခင်ဗျာဟုတ်ကဲ့ကျွန်တော်အခုကျွန်တော်နဲ့တူဆရာဖြိုတရားရဲ့စာရီဖတ်ကြမယ်အစီအစဉ်ရဲ့အပိုင်း9ကိုရောက်ရှိလို့လာပါပြီခင်ဗျာဟုတ်ကဲ့အာကျွန်တော်ရှိမှာတော့ကျွန်တော်အပိုင်း4ပိုင်းဖတ်ပြီးသွားပြီပေါ့နော်နောက်ထပ်ဖတ်မယ့်အပိုင်းတွေလည်းရှိသလိုကျွန်တော်ဒီကျွန်တော် channel မှာ breather bin channel မှာတင်ထားတဲ့ comment တွေကိုလည်းကျွန်တော်တော်တော်များများလည်းဖတ်ပြပါတယ်အဲ့တော့အခုချိန်ထိကျွန်တော်တို့နဲ့အတူဟိုတက်သားရဲရက်တီပြီးတော့ငန်တရားတို့တိုက်ပွဲဝင်နေပြီးကြတယ်အာပြည်သူတွေရောရဲဘော်ရဲဘက်တွေရောကျွန်တော်အထူးနဲ့အထူးပဲကျေးဇူးတင်ရှိသလိုအားလုံးနဲ့အတူတူကျွန်တော်လည်းအဆုံးထိပါပဲဆိုတော့လည်းအဲတည်စေချင်ပါတယ်ဟုတ်ကဲ့အဲ့ဒါဆိုရင်ကျွန်တော်ဒီနေ့ဆရာဖြိုတီဟာရဲ့အချင်းဆိုတာအကောင်းဆုံးသမားတော်ဆိုတဲ့စာလေးကိုကျွန်တော်ဖတ်ပြပေးခြင်းပါတယ်ခင်ဗျာအချင်းဆိုတာအကောင်းဆုံးသမားတော်အဲ့ဒီစကားကိုရုပ်ရှင်တွေတချင်းတွေထဲမှာငငယ်ကလေးကကြားဘူးတယ်ဒါပေမဲ့ဒီလောက်ကြီးနဲ့နဲ့နဲ့သဘောမပေါက်ခဲ့ဘူးခုချိန်မှာတော့ကြုံရသမျှအခက်ခဲတွေကိုဒီတွင်းနဲ့ပဲဖျက်ကျော်နေပြပါတယ်တကယ်အမှန်ပါပဲအချင်းရပဲတော်တော်များများကိုကူစားပေးသွားတာပါဒီလိုပြောလို့စိတ်တင်ရတယ်မကြံဘူးအမာရွတ်တယ်မဖြစ်ဘူးလို့ဆိုလိုတာမဟုတ်ပါဘူးဘာမှလည်းကုသမှုယူနေနဲ့တိုင်ပင်ဆွေးနေတာတွေလုံမနေနဲ့ပြက်တရာတွေလည်းဖြည့်ရှင်းမနေနဲ့ဒီတိုင်းသာနေတိုင်းလို့လည်းပြောတာမဟုတ်ပါဘူးအချင်းကြလာတဲ့အမြခံစားရတာတွေကအယောပါသွားတာများတယ်ဒါကြောင့်အခုကြုံနေရတာတွေကိုအေးအာမအကြီးကြီးလို့မှတ်ယူနေဖို့တတိပေးလို့ရင်ဖြစ်ပါတယ်ဒါကတော့ဆရာစာရဲ့စာကျွင်းပေါ့เนาะအဲ့လိုမျိုးဖြစ်လိမ့်မယ်လို့ကျွန်တော်ထင်ပါတယ်စာရဲ့အဲဟိုရည်ရွယ်တဲ့ရည်ရွယ်ချက်လေးကိုဆရာရေးထားတာပါစိတ်ထိခိုက်စရာတွေစိတ်ဒဏ်ရာတွေဆိုတာတိတ်ရှုပ်ထွေးပါတယ်တူးချင်းရဲ့အခြေအနေနဲ့လည်းဆိုင်တယ်ဒဏ်ရာအတိတ်နဲ့နဲ့လည်းဆိုင်တယ်ဘလို့အကူအညီရနေတယ်လဲဆိုတာနဲ့လည်းပတ်သက်တယ်ဒီတော့လူတိုင်းအတွက်အလုပ်ဖြစ်တယ်နီးလူတိုင်းနဲ့ကိုက်ညီတဲ့နှလုံးသွင်းမှုဆိုတာတော့ရှိမှာမဟုတ်ပါဘူးဥပမာမုံလိုက်ခတ်မှာဆုံးသွားတဲ့ကလေးတယောက်ရဲ့ကြံ့ရည်သူမိခင်အတွက်ဒီစာဘာမှအတော့မတည့်နိုင်တယ်လို့ပေါ့ဒါကြောင့်အဲ့လောက်ထိမနဲ့တဲ့တန်ရာရဲ့အတွက်ပဲကြီးရွယ်ပါတယ်ငငယ်ကမိုးလောက်ကြီးတယ်ထင်ခဲ့ရတဲ့ပြဿနာတွေကအခုကြဘာမှမဟုတ်တော့လွန်ခဲ့တဲ့နှစ်ကအကုန်ပြိုပြတ်သွားပြီထင်ခဲ့မိတာတွေလည်းအခုရည်စရာတွေဖြစ်နေပြီလက်ရှိရင်ဆိုင်နေရာတုန်းကစိတ်ခံစားချက်တွေတားမြပြီးကြေကွဲနေတာကိုပြိုလဲနေတာကိုအချိန်တစ်ခုကြာသွားတဲ့အခါကျဘာမှမဟုတ်တော့ဖြစ်သွားတတ်ပါတယ်ဒါကြောင့်အခက်ခဲတွေနဲ့ကြုံနေရတဲ့အချိန်မှာအဲ့လိုအတွေ့အမျိုးထားရှိနိုင်ဖို့ကတိတ်အရေးကြီးတယ်အချိန်ပဲအချိန်ကြာလာတဲ့အမြငါအခုခံစားနေရတာကဘာမှမဟုတ်တော့ဖြစ်သွားလိမ့်မယ်ဆိုတာမျိုးပေါ့ဒါဆိုအဲ့ဒီခံစားချက်တွေနောက်ကိုလိုက်မိပြီးအဲ့ဒီခံစားချက်တွေကိုတိတ်ဦးစားပေးမိပြီးမလုတ်တင်တာတစ်ခုခုလုတ်လိုက်တာမျိုးတွေမတုံ့ပြန်တင်တဲ့ပုံစံနဲ့တုံ့ပြန်လိုက်မိတာမျိုးတွေနဲ့သွားနိုင်ပါလေ Go with the flow ဆိုတာအဲ့ဒါကိုပြောတာပါရည်စည်းလေးတိုင်မျိုးပါနေလိုက်ခံစားစရာရှိတာခံစားလိုက်ငိုစရာရှိတာငိုလိုက်တအားကြီးတော့ရှည်တမ်းမတင်နဲ့ဗုဒ္ဓဘာသာဝင်တွေညွတ်နေကြတဲ့24ပစ္စည်းတွေကအာရမဏပစ္စည်းရောဆိုတာနဲ့လဲချိန်ဆက်ပြောလို့ရသေးတယ်စိတ်ဆိုတာပြင်မအာယုံပေါ်မူတည်ပြီးဖြစ်နေတာစိတ်ဆင်းရဲတရားတွေမြင်ရကြားရကြုံရမှတော့စိတ်ဆင်းရဲတာပါဆန့်လေစိတ်ချမ်းသာစရာတွေနဲ့ပြန်ကြုံရရင်စိတ်ကပြန်ပျော်လာမှာပဲဒီတဘာဝတရားလေးကိုနှလုံးသွင်းနေလိုက်ရင်ငါငါငါဆိုတဲ့အတ္တကြီးလည်းပျောက်သွားတယ်စိတ်ထိခိုက်စရာနဲ့ကြုံတွေ့တဲ့အခါအတ္တတိတ်များသူဟာပိုပြိုလဲတယ်တော်တော်နဲ့လည်းရှင်းမဆက်နိုင်ဘူးငါ့ဟောများသူဟာဒီလိုလုပ်ရသလားငါပစ္စည်းတွေငါချေရတဲ့သူတွေစသဖြင့်စသဖြင့်ငါဆိုတာကိုဘူပြုထားတာနဲ့အများ move on လုပ်နိုင်ဖို့ခက်တယ်အတ္တနဲ့လေးလေးရှင်းဆက်နိုင်လေးလေးပဲလူတွေရဲ့တဘာဝကူကပြောင်းလဲပြင်းလဲရှိကြပါတယ်အခြေအနေအစ်စ်နဲ့အံဝင်အောင်နေနိုင်ကြတယ်ဒီ adaptability ကပဲလူသားမျိုးနွယ်ကိုရှင်သန်စေတည်တံ့စေခွင့်ပြုစေခဲ့တာမဟုတ်လား။သူမရှိတော့ရင်ငါဘွားကြီးရှင်သန်နိုင်မှာမဟုတ်ဘူးလို့တွေးခဲ့ဘူးလေ။ဆက်ဆံခြင်းတော့အတော်နေရာခက်တယ်။မယုံနိုင်ဘူး၊လက်မခံနိုင်ဘူး။ပြိုလဲတယ်။နောက်တော့ရှေ့ဆက်နိုင်သွားကြတာပါပဲ။တခြားသောခက်ခဲတဲ့ခါသေးတဲ့ခိုက်တက်နိုင်မှာလေဒီသဘောပဲ။အချိန်နေနဲ့အံဝင်ဝင်ကြဖြစ်အောင်အလိုက်တင်မပြောင်းလဲနိုင်တဲ့တတ္တဝါတွေမျိုးတုံးပြောက်ွယ်သွားကြတဲ့လူမျိုးအတိတ်မှာပိတ်မိနေတဲ့လူတွေဟာလေဘဝမှာမပြောကြရတာများတယ်။ဒါကြောင့်လက်တင်ခံမှုကအရေးကြီးတာပါဒီအစ်စ်မရောမချင်းလူပါရှေ့မဆက်နိုင်ပါဘူးဒီလိုဝမ်းနေစရာကောင်းတဲ့အခြေအနေတွေကိုဖျက်ချော်ဖို့မှာ
ไม่ก้าวสู่ก้าวในยุคจีเร่เนื้อเต็มส่วนในปีนั้นเนี่ยจวนจีนปัญญาเสียในยุคนี้เลยรู้ก้าวรู้ไหมถ้ามาเลยเชียงอ่ะก้าวตัวกูนี่ไปบ้าเลยรู้แค่นั้นกูนี่มาก้าวพิจารณาสิ่งกูทำมือรีฮาร์ดเรียทั้งกูพิจารณาแค่นั้นกูเลยตัวตัวฮีลิ่งเปลี่ยนรูปแบบเชียงไปยาเลยสิ่งนี้ปัจจัยเลยจิตบ่เวกูทำมือรีพิมมือรีพิมอะไรรู้ว่ามาพิจารณาเชียงเลยรู้บ้าเลยแต่ขาดเลยกูบาริเวลูนี่บ้าสิพอรู้ทำมือส่วนในมือกูทำมือรีอยู่นี่บ้าสิเช่นเช่นหลังเงาเสกเสียงยิ้มตัวเบาเช่นตะคุบปีกุบปีอาบายเราไม่เอางัดแต่มาอาเมน้ำมันนี่แนวซาตเพียงเตียนลอยน้ำมันจะตีเรื่องนั้นเราดูเรื่องนี้อามิวจูนี่เรื่องเช่าเนี่ยเรื่องเช่าเนี่ยอามิวพิจารณาเลยไหมเช่นสุรานั่งยาตัวบอลลูเปลี่ยวจ้าไปเปลี่ยวนี่เรื่องขาเป็นลูกงูมันไม่ตีเรื่องเช่นนี้อ่ะสิ่งเย็นนี่จริงมาหรอตีจ้าเรื่องลูที่อะไรจินทองนี่ลูเดียวเอ๋ตียันเนี่ยช่วงแต่นี่เรารู้เดียวเอเดียก็ชีดูมันดูเบาเลี้ยงลาลูจีเนี่ยพี่บ่มีอะไรเช่นจะมันนี่ฮะเลยแต่นี่เราจ่ายค่าซ่าอะไรเช่นสุราก้อนนู้นตัวมาเราเวสุบีพี่ว่าเราทำรวยแล้ววะแต่เกี่ยวกับเพื่อนเนี่ยตัวมาเราขาดดีเสียติดก่อนมาเลยมินิทัวร์ก็งานเกลียดละสักครั้งละแต่ยูเรียเลือดก้อนรวยนี่กูนี่ไรละพอรวยพี่พี่ดาริยาจันทร์รู้ดีมันรวยไม่ตียินสายามกิสาวะเวอันน่าจะพูอัตพยัญชนะพูขณะกูเชิงพิยาดูบ่สิกูเลยเชิงพิยาไปถ้าเจ้าตีมันล้อบ้านเนี่ยกูกูจะอาพุชมันล้อบ้านเนี่ยไปรู้มาจบเพียงไหนน้องมามาหอบผู้งับวายยาเราปีตัววิสุรามิวและชอร์เรดุยเลยมาดุยบ้านเนี่ยฟลูรีไดมิโอนี่ไรป่ะยังเพื่อนนะเนี่ยตีสุยนี่ละอันลี่เจียงกาวนี่อยู่พิวทองนะสัตว์เพียงลูกตีลูกไทยตาเลยล้อบ้าน Time will heal the wound สุราเลยอันมีเงินลงเดินทางว่ะแต่ฮะพี่ตุ้มยาจ้าก้องชีเวสุวิเลชอนีบุงขันนีบุมาฮอบเอาป้ามากูลุ่มยาดีเรื่องนี้เปียงเลลุ่มยาดีเรื่องนี้มาสิ่งที่ดีขึ้นมุชิบุบ่าวช่วงไปไล่เช่นนี้สิบเวมลาบุดรับพี่ปาร์เร่ดาวดับพี่ตีฮะสเนียเซล่าณท้องนักสัตว์โอเคกิจการเดียบุนอ่ะแต่จันโอรุเวแค่นั้นยาเร่จันโอรุที่จันโอรุจะมาเปิดตัวดารีปนน้องจันโอรุเช่นเช่นตาเปลี่ยนวิโรกยุสัยมีวัวจันโอส่วนเลยคูดีกาลามาดีบ่แต่ยาอีชินียันเนี่ยเสียคนละเสียยี่ท่าดูลูมิโอที่แต่ยาโอกูดาวุมาจูซาเวเนี่ยงาท่าเมงาแต่มาเมตีมาอันลูมิโอเวเนวิโรดีขามาโรดีโรดีเลยแค่เราขี้มียาวดูลูอันลูเลยมันดูเจ็บเอาไอ้ตัวแต่พอเนาะที่เสียบยอดลมอยู่คนละจังหวะรู้ที่เชี่ยนิวเลยเล่นเข้ามือรู้ว่าเลยกูนี่มันเก่ามือกูเสกตัวเสกมันเสกกะปุ่มแม่พี่มันเหนียวสุดหามอยู่มาเลยเสกกูยังเปลี่ยนบีร์อันน่าเบียบีร์พอเนาะที่โดนแรงยิ่งมาเปลี่ยนบีร์อาตัวคนใส่ลงในเอาบ่แต่จีเสียสารีเนี่ยจโนว่ารู้เช่นเช่นด้วยแต่แต่ในสกาปีไรตาบ้าโอเคจโนกูได้เลยแต่กูคนอ่ะเชียร์วิดีโอนี้มาเลยจโนพิโอตัวเดือดรู้บ่เนาะเขาบาร์เร่รู้เอ็นนี่บาร์เร่บ่เนาะดีกูเสกกูจิลูมิวอนาปีบุอนาปีเรสุราหูแต่จโนรู้ว่าเสยุดิมหอบุรีเขาเดียมละรู้วิสุรอไทยเนี่ยหูอนาอยู่หุ่นดีรอจโนรู้ชูเต้นเนี่ยพี่เองจันโอรุเปลี่ยนวิโรปาริวเปลือกอาดงของสายเปลี่ยนลงในมือเลสุเรฮามิริดาทว่าลามาเอเวซาดิอาร์เนาะโอเคพี่รอแต่เราจะคู่กับจันโอทีบอเนาะจันโอพิจิโอลีริมาก็มันพิจาระลุริเอซากาอยู่เลยจันโอน่าทำอะไรชุดฟีดแบ็กนี้เลยจันโอจิตุเลดินเนี่ยเด็กเลยหัวบอเนาะจันโอก็ทีตัวไหนก็ลาดิชอลจีฟีวอร์ดีเย็นนี่เราไปบ่เนาะจันโอรุสนาทับยาเราไงคนเย็นนี่เราชอบยาคนเย็นนี่เรามาทับยาเราบ่เนาะเราชอบจันโอที่กู้ดูดีไปมาไปจันโอทำมาไปมาไปแมนเดียไปมาไปพี่ดูดีเนี่ยคงจะตายได้ชินีไปเราชอบโอดูดูชินีไปเลยแต่ถ้าขาดเลยเนี่ยไลน์โมมันเต็มเพียดามีเวชีเราบ่เนาะกูชินีดีจอมุลุแต่
อะไรจะมูเบสีแล้วว่าจโน่เปียวมันนี่บ่าวลูกตาอารมณ์เลยตาถ้าบีโรบอนดีเชยมาจโน่รู้ดีอ่ะตามิงลาชีเดตเรนิจานี่อ่ะเดี๋ยวลูกโอ้ดีจโน่รู้เย่เปียวเดียกเอาเนี่ยเดี๋ยวนี้ด้วยอัตตปีตัวจ้าเร่จโน่รู้เย่เจ็บบ่หรือเจริญเลยมันไม่เลี้ยวเว้ยนี่บีสิ่งนี้บีจ้าว่าลูกตาโอ้ถ้าพ่อมาเปียวเดียร์สิ่งนี้บีไม่บ่โน่ไอ้ลูกได้บ่ได้มาเอาบ่ได้พอสองนั่นนี่บีไม่เจ็บบ่หรืออัตตดีปีดูเร่อัตตะติโอ๋อินซีเนียวยินทาได้หาริเลยชื่อได้ตัวดาเปียวเลี้ดิโอบ่เนาะทิ้งๆๆๆเนี่ยเราตะเกยอောင်ปวยยะบีสุดะเฉิงตัวอามวยทาจาบ่าวโลปูบี้เปียวอาบ่ตัวบ่เนาะพี่รอเราอคูเฉิงมาญีบีมาตะเกยโลอัดนี่ได้ญาติอันตรายโหกูเนี่ยละลั้นมีเนี่ยญาติเลี้ดิโอกูเนี่ยละลั้นมีตะหลอกกูนายตะหลอกเลี้ดิဒီကလာလေးမှာပို့ပြီးတော့အာတော်ခွန်ဆိုင်လေးပြန်ကူပေးကြပါဦးလို့ဒါကျွန်တော်တို့အမှန်တိုင်းပြောရင်ဒါအောင်ပွဲရဖို့အတွက်ကျွန်တော်တို့တွေခံစားနေရပါပြီเนาะအရင်လိုက်နဲ့မတူအရင်နှစ်တွေနဲ့မတူတဲ့ခံစားမှုမျိုးကျွန်တော်တို့ရနေပါပြီเนาะကျွန်တော်တို့ပြောနေတဲ့ဇကားတွေမှာလည်းအင်ပြန်မယ်ဆိုတဲ့ဇကားဒါအရင်ပြောလို့ကောင်းတဲ့ဇကားပါအဲ့ပေါ်เนาะအဲ့လိုစိတ်တည်နေမျောလင်းချက်တည်နေဒီကျွန်တော်တို့အောင်ပွဲအထိအတော့ခွန်ဆိုင်နဲ့အခုဒီအချိန်လေးမှာပါဝင်ပေးကြပါအောင်လို့တော့ဆိုရင်လည်းကျွန်တော်ညီကုန်းချောင်းလက်ချင်ပါတယ်ဟုတ်ကဲ့ကျွန်တော်နောက်ထပ်ဖက်ပြမယ်စာတွေလည်းကျွန်တော်ရှိပါသေးတယ်အများရန်ဖက်ပြခြင်းပေးမယ်ပေါ့နော်ကျွန်တော်အချိန်ဒီတစ်ခုကြောင့်မလို့ဒါကျွန်တော်ဟိုအပိုင်းမျိုးချက်ချင်းစက်တိုက်ဆိုလို့မဖက်ပြနိုင်တာဖြစ်ပါတယ်အဲ့ဒါကြောင့်မလို့ကျွန်တော်နားလည်းပေးကြပါပြီးတော့နောက်ထပ်အပိုင်းမျိုးလည်းစောင့်မျှော်ကြည့်ရှုပေးကြပါအောင်လို့ဟုတ်ကဲ့အားလုံးကိုကျေးဇူးတင်ပါတယ်ခင်ဗျာ